འི་བོ་ཨ་ཀ་ཤ་ཝཱ་ཎི་ལེ་ཨིན། ཀ་སི་ཏི་དབྱངས་ཅན་སྒྲོལ་མ་ན་གནས་ཚུལ་གསན་ན་མཛད། ལ་དྭགས་དང་ཇམ་མུ་ཁ་ཆུ་ལི་ཕིའ་ཨག་ནི་བིར་རི་ཀོ་ནས་སོ་སོ་ཇེན་རལ་ཌིའུ་ཊི་ཀ་ལརཀ་སི་ཊོར་ཀི་པར་ཊེཀ་ནི་ཀལ་ཊྲེཌས་མེན་ཝི་མེན་མི་ལི་ཊ་རི་པོ་ལིས་སི་པའི་ཕར་མ་སི་སོལ་ཇར་ནར་སིང་ཨ་སིས་ཊེནཊ་དང་ནར་སིང་ཝེ་ཊེ་ན་རི་གུན་ནི་ཕིའ་ཨོན་ལའིན་གི་འབྲི་རྒྱུགས་བཏང་མཁན་བོ་མེ་ཚེས་ 20 ཞག་གི་མཚན་དཔེ་ལ་ཁྱབ་བསྒྲགས་མཛད་དེ་ཡོད་དེ་ནོག། ད་ཟུག་སྤེ་ཚ་དེ་ཐོག་ནེ་རྒྱུགས་ཇུན་ནི་ཟླའི་ནང་ང་བཏང་ཅེས་སི་སྒྲིག་རིམ་ཡོད་དེ་ནོག། འི་ཀོ་ནས་གུན་ནི་ཕིའ་འབྲི་རྒྱུགས་ཨབ་རིལ་ཚེས་ 17 ནེ་ 26 ཚུགས་པ་རྒྱུགས་སི་སོ་ནས་ཇམ་མུ་ཁ་ཆུ་ལི་རི་ནང་ང་སོ་ནས་ 12 དང་ལ་དྭགས་སི་ནང་སོ་ནས་གཉིས་སི་ཀ་བཏང་སྟེ་ཡོད་དེ་ནོག། འབྲི་རྒྱུགས་སི་གྲུབ་འབྲས་གུན་ joinindianarmy.nic.in/cee-result.htm མི་ཀ་གཟིགས་ཉན་ཅེས་ཡོད་དེ་ནོག། རྒྱུགས་སི་ནང་ང་ཇ་ལན་དར་ ZRA ཕིའ་ཤོརޓ་ལིསྚ་ཆ་མཁན་གུན་ནི་ཇམ་མུ་ཁ་ཆུ་ལི་མི་རེ་ལྟོས་པ་གུན་ནི་ཕིའ་མིང་ཐོ་ཤོག་གྲངས་ 226 གི་ཀ་གཟིགས་ཤེས་ཡོད་དེ་ནོག། ARO སི་རི་ན་གར་རི་ནང་ལོགས་ཀ་ཤོརޓ་ལིསྚ་ཆ་མཁན་ལ་དྭགས་སི་རེ་ལྟོས་པ་གུན་ནི་མིང་ཐོ་ཤོག་གྲངས་ 242 སི་ཀ་གཟིགས་ཉན་ཅེས་ཡོད་དེ་ནོག། སོ་གཞུང་གི་གྲངས་ཉུང་མི་རིགས་སི་བློན་པོ་སིམ་རི་ཏི་ཨི་ར་ནི་དང་ཕྱི་བློན་གཞོན་པ་མི་ནག་ཤི་ལི་ཐི་གཉིས་ཀས་མདང་མཚན་ལ་ཨིན་དི་ར་གྷན་དྷི་ཨིན་ཊར་ནེ་ཤ་ནལ་གནམ་གྲུ་ཐང་ནེ་ཧཇ་གནས་མཇལ་པ་ཁག་དང་པོ་ཆ་དར་སྤར་ཏེ་ལམ་བཅུག་ག་མཛད་དེ་ནོག། ཧཇ་གནས་མཇལ་པ་ 381 ཅན་ནི་གནམ་གྲུ་དང་པོ་ལྡི་ལི་ནེ་ཨིན་ནོག། ལྡི་ལི་ནེ་ཧཇ་གནས་མཇལ་པ་ 20022 ཁག་སོ་སོར་བརྒྱུད་དེ་སྐྱོད་ཅེས་ཨིན་ནོག། ད་ལོ་རྒྱ་གར་ལ་ཧཇ་གནས་མཇལ་ལི་སྐལ་ལ་ 175,075 སལ་ཏེ་ཡོད་དེ་ནོག། བུ་མོ་གནས་མཇལ་པ་མ་ཧ་རམ་མེད་པ་སྡོམ་ 4000 ད་ལོ་སྐྱོད་ཅེས་ཨིན་ནོག། ལོ་གཞུང་སོ་ཏི་ཨ་རབ་བི་འཛམ་གླིང་གང་པོ་ནེ་སྐྱོད་མཁན་ནི་ཧཇ་གནས་མཇལ་པ་འབུམ་ 25 སྐྱོད་ཅུག་ཨིན་ནོག། རྒྱ་གར་ཧཇ་གནས་མཇལ་གྲངས་ཀ་མང་པོའི་ནང་ང་བཀལ་མཁན་ཡུལ་གསུམ་པའི་ཀ་ཡོད་དེ་ནོག། ཧཇ་གནས་མཇལ་ན་ལ་དྭགས་ནེ་མཇལ་མི་གུན་ཁག་དང་པོ་སྔོན་ལ་སྐྱོད་ཚར་ཏེ་ཡོད་དེ་ནོག། ལ་དྭགས་ཧཇ་ཀ་མི་ཊིའི་ཁྲི་པ་མོ་ཧམ་མད་ཨ་ལི་མ་ཇ་སིས་འི་ཀ་མི་ཊིའི་འཐུས་མི་ཨ་ལི་ཅན་དན་དང་ཟ་ཧིར་བར་བར་གུན་བཞུགས་ཏེ་ཡོད་དུས། མཇལ་མི་གུན་ནི་ཆ་དར་སྤར་ཏེ་ལམ་བཅུག་ག་མཛད་དེ་ནོག། འི་དུས་ཁོང་ངི་གསུང་བཤད་སལ་ལ་མཛད་དེ་ཅིག་ལ་དྭགས་ཧཇ་ཀ་མི་ཊིའི་ཁྲི་པས་ལ་དྭགས་ནེ་གོ་མ་རང་ཞིག་དང་འི་ཙམ་གྲངས་ཀ་མང་པོའི་ནང་ང་ཧཇ་གནས་མཇལ་པ་ 470 ཞིག་ཇི་དཱ་སྐྱོད་ཅེས་སི་སྐབས་ཐོབ་ཅེས་པོ་སྲིད་བློན་ན་རེན་དར་མོ་དི་དང་གྲངས་ཉུང་མི་རིགས་སི་བློན་པོ་སིམ་རི་ཏི་ཨི་ར་ནིའ་ཐུགས་རྗེ་ཆེ་ཞུ་མཛད་དེ་ནོག། ལེ་དང་མ་ན་ལི་བར་རི་ཡུལ་ལི་གཞུང་ལམ་ཆེན་མོའི་ཀ་སྐྱེལ་འདྲེན་ནི་ཚིར་ཀ་བདེ་མོ་ཅོ་ཅེས་ལ་ལེ་རྫོང་ངི་པུ་ལིས་སི་ཕྱོགས་ནེ་མོ་ཊོར་འཁོར་ལོ་གུན་ནི་ཕིའ་ཀཊ་ཨོཕ་ཊའིམ་བཏང་སྟེ་ཡོད་དེ་ནོག། ལེ་དང་མ་ན་ལི་བར་རི་ཨོཌ་ཌེ་ཡང་ན་ 1 3 ཙོགས་སི་ཚེས་གྲངས་གུན་ནི་ཞག་ག་སྐྱེལ་འདྲེན་བཏང་ཅེས་དང་མ་ན་ལི་ནེ་ལེ་བར་ལ་ཨི་ཝེན་ཌེ་སི་ཞག་ཡང་ན་ཚེས་གྲངས་ 2 4 6 ཙོགས་སི་ཞག་གུན་ལ་སྐྱེལ་འདྲེན་ཅོ་ཉན་ཅེས་ཡོད་དེ་ནོག། ཨིན་ན་ཙོགས་ལ་མོ་ཊོར་འཁོར་ལོ་ཆེན་མོ་གུན་ཨུབ་ཤི་ཅེག་པོསྚི་སི་ཀ་སྔ་ཏོག་ཆུ་ཚོད་ 10 ཙམ་སྔོན་ལ་སླེབ་དགོས་ཏེ་ནོག། ཡང་མོ་ཊོར་འཁོར་ལོ་ཆུང་ངུན་ཨུབ་ཤི་ཅེག་པོསྚི་སི་ཀ་ཉི་མའི་ཆུ་ཚོད་ 2 ཙམ་སྔོན་ལ་སླེབ་དགོས་ཏེ་ནོག། ཁ་ཆུལ་ལི་ནང་ང་དེ་རིང་ནེ་ཕར་ལ་ G20 ཝར་ཀིང་གུ་རུབ་བི་སྐོར་ཡང་སི་སྐོར་ལ་ཚོགས་པ་ཚོགས་ཤེས་ཨིན་ནོག། ཚོགས་པའི་ནང་ང་གི་རིན་ཊུ་རི་ཛམ་ཌི་ཇི་ཊ་ལའི་ཟེ་ཤན་སལ་སྐོར་ཡང་སི་བཟོ་གྲྭ་ཁང་དང་གཟིགས་ཤེས་སི་སོ་ནམ་སི་བརྗོད་གཞིའི་ཀ་གསུང་གྲོས་མཛད་ཅེས་སི་རེ་བ་ཨིན་ནོག། ཉུ་མའི་ལུག་རྒྱུད་སྤེལ་ལས་ཁུངས་སི་ཕྱོགས་ནེ་འི་ཡུལ་ལྗོངས་སི་སུམ་མདའ་སྒམ་ཡུལ་ལི་ནང་ང་དུད་འགྲོ་གུན་ནི་ཁམས་བདེ་གཟིགས་རྟོག་ལེན་ཅེས་སི་སྒྲིག་རིམ་ཞིག་གྲ་སྒྲིག་མཛད་དེ་ནོག། འི་ཀེམ་མི་རིང་ལ་ཌོག་ཊར་གུན་ནི་དུད་འགྲོ་ 60 ཞིག་ག་ནད་སྣ་ཚོགས་སི་ཕིའ་སྨན་དཔྱད་མཛད་དེ་ནོག། ཨིན་ན་དུ་ལ་ལས་ཁུངས་སི་ཕྱོགས་ནེ་དུད་འགྲོ་སྲལ་ཁྱོང་མཉམ་རོགས་དང་སྤྱི་ཚོགས་སི་ལྡན་ནི་ཀ་མཛད་ཅེས་སི་ཚིར་ཀའི་སོ་མའི་སྐོར་ལའང་ཧ་གོ་སལ་ཏེ་ནོག། སྲིད་བློན་ན་རེན་དར་མོ་དིས་སྟིང་མ་ཀོཌ་ཚོགས་ཐེངས་ 2024 ནང་ང་རྒྱ་གར་རི་ནང་གྲ་སྒྲིག་མཛད་ཅེས་པའི་ནང་ང་ཀོཌ་རི་འགོ་སྐྱོང་གུན་ཐུགས་ཤེས་ལ་སྐུ་མགྲོན་སལ་ཏེ་ནོག། ཀོཌ་རི་ཚོགས་ཐེངས་སི་སྐབས་སྲིད་བློན་ན་རེན་དར་མོ་དི་འི་ཡུལ་ལྗོངས་དང་མཉམ་པོ་རྒྱ་གར་རི་དགོས་འདུན་དང་བསྟུན་ཏེ་མཉམ་རོགས་ལྡན་ནི་ཡར་རྒྱས་སི་ཁག་གི་ནང་ང་འབད་བརྩོན་ནི་ཁག་ཏང་ཡོད་མོལ་ཏེ་ནོག། ཁལ་རྩེ་ནང་ང་ད་ལོ་ཡར་ལ་ལྗོངས་སི་ལྡན་ནི་གཞོན་ནུའི་དགའ་སྟོན་དང་སལ་ཡང་སི་ཞལ་འཛོམས་སལ་ཡང་ལས་ཁུངས་སི་ཕྱོགས་ནེ་གྲ་སྒྲིག་མཛད་ཅེས་ཨིན་ནོག། འི་དགའ་སྟོན་ནི་གྲ་སྒྲིག་གི་ཐོག་ག་ཁལ་རྩེ་ནང་ང་ངེ་ཐུབ་སྡེ་དཔོན་ནི་གཟིགས་སྐོར་རི་རིང་ལ་གསུང་གྲོས་མཛད་དེ་ནོག། ཨིན་ན་དང་མཉམ་པོ་ཨ་ཀ་ཤ་ཝཱ་ཎི་ལེ་ནེ་ད་གནས་ཚུལ་ཐོན།